ຄວາມຊະລາເປັນສິ່ງທີ່ສົ່ງຜົນກະທົບຕໍ່ທຸກຄົນຢ່າງແທ້ຈິງ. ຈະເປັນຢ່າງໃດ ຖ້າສາມາດຄົ້ນພົບການປະຕິວັດສາດແຫ່ງຄວາມອ່ອນເຍົາ? ຄຳຕອບຄື ສະເຕັມເຊວ. ສະເຕັມເຊວໂດຍຫຼັກການແລ້ວຄືນ້ຳພຸແຫ່ງຄວາມອ່ອນເຍົາ, ເປັນສິ່ງທີ່ຈະເຂົ້າໄປຖະໜອມຮັກສາຮ່າງກາຍດ້ວຍກະບວນການສ້ອມແຊມ ແລະ ສ້າງເສີມເຊວໃໝ່. ໃນຂະນະທີ່ເຮົາອາຍຸມາກຂຶ້ນ, ເຊວກໍຈະເສື່ອມສະພາບລົງ ແລະ ຈຳເປັນຕ້ອງໄດ້ຮັບເຊວໃໝ່ເຂົ້າໄປທົດແທນ. ສິ່ງທີ່ຈະເຂົ້າໄປທົດແທນກໍຄືສະເຕັມເຊວນັ້ນເອງຄັບ. ດ້ວຍການໃຊ້ສະເຕັມເຊວ, ບໍລິສັດໄດ້ພັດທະນາຄິດຄົ້ນ Growth Factor Complex ຊຶ່ງຈະເຂົ້າໄປຟື້ນບຳລຸງເຊວ ແລະ ຊະລໍກະບວນການແກ່ຊະລາ. ຂັ້ນຕອນເລີ່ມຈາກການຄົ້ນຫາສະເຕັມເຊວທີ່ດີທີ່ສຸດໃນຮ່າງກາຍມະນຸດ. ສະເຕັມເຊວເຫຼົ່ານີ້ຈະພົບໄດ້ໃນຊັ້ນໄຂມັນຂອງມະນຸດ. ດ້ວຍການໃຊ້ເຊຣິນພິເສດປາສຈາກເຊື້ອ, ແພດຈະທຳການສະກັດສະເພາະສ່ວນປະສົມຂອງເນື້ອເຍື່ອໄຂມັນ ແລະ ກຸ່ມສະເຕັມເຊວທີ່ແຂງແຮງອອກມາ. ຈະທຳການຄັດແຍກສະເຕັມເຊວ ແລະ ເຊວໄຂມັນອອກຈາກກັນ ໂດຍໃຊ້ລະບົບໝູນວຽນ. ຫຼັງຈາກນັ້ນ, ສະເຕັມເຊວຈະຖືກເກັບໄວ້ໃນຈານເພາະລ້ຽງ ແລະ ໃຫ້ອາຫານທີ່ຈຳເປັນເພື່ອການເຕີບໂຕ. ໃນຂະນະທີ່ເຊວເຕີບໂຕ, ເຊວຈະເພີ່ມຈຳນວນທະວີຄູນຂຶ້ນຢ່າງລວດເລັວ ເພື່ອເຕີມເຕັມໃຫ້ກັບຊ່ອງວ່າງທີ່ມີຢູ່, ຊຶ່ງຄ້າຍຄຶງກັບວິທີການທີ່ຮ່າງກາຍຮັກສາອາການບາດເຈັບຂອງຕົວເອງ. ໃນລະຫວ່າງຂັ້ນຕອນນີ້, ສະເຕັມເຊວຈະປ່ອຍສັນຍານເຄມີ ຫຼື ທີ່ຮຽກວ່າ Growth Factor ອອກມາ. Growth Factors ຄືພາສາຂອງເຊວ, ເປັນວິທີທີ່ເຊວເປັນພັນໆເຊວໃນຮ່າງກາຍໃຊ້ສື່ສານກັນ, ທຳໃຫ້ເຊວແຕ່ລະເຊວສາມາດປະຕິບັດພາລະກິດທີ່ສຳຄັນຍິ່ງຢ່າງໜຶ່ງຄື ສ້ອມແຊມ ແລະ ສ້າງເສີມເນື້ອເຍື່ອໃນຮ່າງກາຍ. Growth Factors ຄືສ່ວນປະສົມສຳຄັນທີ່ໃຊ້ໃນລະບົບຟື້ນບຳລຸງຄວາມອ່ອນເຍົາອັນກ້າວລ້ຳປະຕິວັດວົງການ ຈາກການຄິດຄົ້ນ ແລະ ພັດທະນາໂດຍຜູ້ນຳດ້ານເທັກໂນໂລຢີນີ້, ນັ້ນຄືບໍລິສັດ Jeunesse ສຸດຍອດແຫ່ງຄວາມເປັນເລີດກັບຜະລິດຕະພັນ Luminesce. ເທັກໂນໂລຢີສະເຕັມເຊວມີບົດບາດສຳຄັນມາກໃນອຸດສາຫະກຳເວຊະພັນ ແລະ ເຄື່ອງສຳອາງ, ເພາະທຳໃຫ້ເຮົາສາມາດສົ່ງສັນຍານໃຫ້ຮ່າງກາຍ ເຊັ່ນດຽວກັນກັບ Growth Factors ຊຶ່ງເປັນສັນຍານແບບດຽວກັນ ເພື່ອບອກໃຫ້ຮ່າງກາຍສ້ອມແຊມ ແລະ ສ້າງເສີມເນື້ອເຍື່ອຄັບ. ເມື່ອລູບໄລ້ Luminesce ລົງບົນຜິວຄຸນ, ມັນຈະເລີ່ມຕົ້ນປະຕິບັດການເຊັ່ນດຽວກັນກັບເມື່ອສະເຕັມເຊວໄປຢູ່ໃນຈານເພາະລ້ຽງ. Growth Factors ທີ່ຢູ່ໃນຜະລິດຕະພັນ Luminesce ຈະສື່ສານກັບເຊວຮ່າງກາຍຂອງຄຸນ, ຄຸນທີ່ແລດູສຸຂະພາບດີຂຶ້ນ, ອ່ອນເຍົາຂຶ້ນ ແລະ ດູດີຂຶ້ນ.